आज सुदर्शा तो गुरुवार अच्छे तो मामा जेजेमा सका उठिक कम लगी पड़ते मत उठे किंतु उठिनी मामा झोटी दे सारे। राति 2टार उठी किसी समय टिके ये कली माने एत रात कौन हम भाविकी उठिली तापर पुणी 2:32 उठिली उठिक बों को उठेली तापर कम सारिकी गाधे पाधे सब कम ऑलरेडी सरी सारा। हाँ उठी सारे बाबा ए उठ रे साई शोची बाबा उठ तू बा गाधेबू कहलु वर्तमान स्कूल आसला तापर चुनु भी वर्तमान स्कूल आसी सारा देखु मम चुनु भी आसी सारा देखा किंतु आसला माने दुई जनकर निहाती गीत बाजिया दरकार। चुनु कड़े पलि सारा बाहरी गला चुन दीदी जो खाईदब जो भात खाईदब जो ए झिया तु कौ घर नुआ बहु कौ घर हे घर तु नुआ बहु देखिए तू केमती साड़ी पिंचु ए जो किए पिंधे चला माँ पिंधे जी दीदी भी पिंधे जी तेरा एटा खसी गला जे किसे नहीं करू छु ए गली पइला ए जे जेजीमा को देखे दे ए झियो जेजीमा देखिबे आज्ञा जीवा जीवा खाया पे जीवा हाँ जीवा तु लुगाटा पिंधिकी जीवु एटा भल होइनी आ गोटे पिंधिकी जीवु ए झियो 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 कुआडे जीवु पुओ मीना बजार जीवा कौन मिनी जीवा कौन आनिबू कौन आनिबू निनी आनिबू तो निनी को आनिबू ए उठणाटा भल से खसी गला आ गोटे आनिबा निनी मरी गला आ गोटे आनिबा आनिबा आनिबा
ହୁଳହୁଳି ଏ ଝିଅ ହୁଳହୁଳି ଟିକେ ଦେଇଦିଅ। ଏ ଝିଅ ଟିକେ ଡ୍ୟାନ୍ସ କରିଦେ ଡ୍ୟାନ୍ସ। এইଭଳିଆ ହୁଳହୁଳି ଦିଅନ୍ତି। ଏ ଝିଅ ତୁ ଆଜି ଦଉଥିଲୁ କି? ଆଜି ଦଉଥିଲୁ ବ୍ରତ ପିନ୍ଧିଛୁ? କିଏ ଆସିଲା? ସିଏ ବି ଦିଦି? ତୋର କେତେଟା ଦିଦି? ଦୁଇଟା ଦିଦି? ଓହୋ ତୋର କେତେ ଦିଦି ଲୋ ଝିଅ? ନାଇଁ ତ ଦୁଇଟା ଦିଦି। ମାମାକୁ ନମ କରିଦେ। ନମ କରିଦେ ଟିକେ। ନମ କରୁଛି ନମ କରୁଛି ନମ କରିଦିଅ ନମ କରିଦିଅ ବଢିଆ ଶିଖିଛି। ମାମାକୁ ନମ। ମାମାକୁ ଉଠନ ନମ କରିଦବ ଟିକେ। ହଁ ଦିଅ ଦୁଇ ହାତ ନମ କରିଦିଅ। ନା ବୁଢୀଟେ ହେଇଥା। ଆଉଥରେ ବଢିଆ କି ନମ କରିଦିଅ। ହଁ ଫଟୋ ଉଠେଇବେ। ବୁଢୀ ଆଉଥରେ ବାଗରେ। ଏ ଝିଅ ଆଉଥରେ ଆଉଥରେ ଆଜି ଲୁଗା ପିନ୍ଧି ଝିଅ ନମ କରୁଛି ନା ଚଚ ଖାଇବ। ବାବାକୁ ବି ଆଜି କରିବୁ। ହଁ ଲୁଗା ପିନ୍ଧିକି। ସେ ଠିଆ ଠିଆ ତ ନମ ହେଇଗଲା। ମାର ଲୁଗାକୁ ଝିଅର ଲୁଗା ପୁରା ମ୍ୟାଚ ହଉଛି। ନମ କର ତା ଲୁଗା ଖସିଗଲା। ଲୁଗା କହୁଛି ଜାଣିଲ ମା ଲୁଗା ନାଇଁ କହୁଛି। ଏଟା ତୋର। ଆଉ ମାମାକୁ ନମ କରାଉଥିବେ। ନାଇଁ ଆଉ ନାଇଁ ସେତିକି ଥାଉ। କଥା ହେଇଯିବ ଗୁଡା କଥା ହେଇଯିବ। ଆଉ ସେତିକି ଥାଉ। କାଲି ଦୁଇଟା ଯାକ ପୁଣି ଦୁଇଟା ଯାକର ଗୁଣ୍ଡ ହଉଛି। ଏଠି ଥରେ କରିବ ସେଠି ଥରେ। ବାୟାନଟା ଆମର ନାଜ ଏରା ପୁରା ମଳିଆଟା ବୋଲି ପୁଣି ସଫା କରିଥିଲି ଉପର ଟିକେ ଧୋଇ ଦେଇଥିଲି ତାକୁ। ଥିଲା ନା ଆଲନାରେ କି ଥାଉ ସେ ଖୋଲିବନି। ଆଉ ଟିକେ ଦେଖିବାକୁ କିସ ଥାଉ ଫୁଲଦବୁ ଯା କାଲି ପୁଣି ପିନ୍ଧିକିରି ପୁଣି ଏ ଯୋଉ କରିବୁ। ଯା ଦେଖିଦେ ବୁଝି। ବୁଢୀ ଭଳିଆ ଚାଲୁଛି। ବୁଢୀ ହେଇଗଲା ଲୋ ଆମ ଝିଅ। ଏ ଝିଅ ଏଇଟା ନେ ଠେଙ୍ଗା ନେ। ବୁଢୀ ଭଳିଆ ଟିକେ ଚାଲେ ନେ ର ମାମା ଠେଙ୍ଗା ଦିଅନ୍ତୁ ତୁ ବୁଢୀ ହେଇଯିବୁ ହେଲା। ଦିନ ଚାଲିଯିବ ନା। କଦଳୀ ଦବୁ ମୁଇଁ ଖାଇବି। ତୋ ଅଣ୍ଟାଟା ସିଧା ହେଇଗଲା ଯେ ବଙ୍କା ଟିକେ କରିଦେ। ଖସି ଯାଉଛି ତାର ଖସିଗଲା। ଥକିଗଲା ବୁଢୀ ମାଉସୀ।